啊，谢谢谢谢。介意系嘛？巴勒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 ，乌贝，阿雷阿西米诺阿雷，给乌贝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 ，罗罗罗巴罗巴罗巴，来来来来。哎，别用你啊！喂，别给你！哎，干嘛的？你别给我来！哪点都要！加班！天妈，我们加班呢！红小哥，你们买的驴，我牙刷买了，我也的小哥呢，没干过完的。牙具呗，牙一百，我们这里配三万买的，哎别啊，不是少了，我们这里配三万，我先 key 了。来，西马呢？西马配，高一高。配么不？那不来也配呀，弟妈。要，开一把马戏的。我告诉你。完了完了，哎，姑娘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 ，哎呀，俺屋里有公包，我没留包。谁得了？谁得了？是的。哎，都，叫你表现不好，你表现不好，你没哦。听不来，哥们。听不来，听不来，不来对吧？看呀。垃圾吧，没事的了，无非就，一个地嘞，没事垃圾，没事嘞。啊，哪里是垃圾？我被今朝堆堆堆到我背景了。要堆个堆不行啊！干不下来的，他是把不会把我不用力的。好意思嘛，堆的不要一些的。好，来今朝还是。啊，我那高呢，没拿我高呢，困难不用嘛，今朝就先弄了。啊，今朝弄不呀？今朝弄不呀？今朝弄不呀？啊，俺屋里有事的话，开那去。哎，哥，这里别办了。乌龟是关心的。乌龟，乌龟还跑水里哭呢嘞。我肩膀是嘛？我肩膀会跑到水里游呢嘞。我肩膀。我肩膀。你要被你鬼听去吧，那那就不往西都一海嘛别。啊，不啊，起码老多哇。
ထိုင်ရရပြနေကျေးဇူးများကြီးတင်ပါတယ်ဗျ thank you ပါအားရဒီကောက်လေးအလောပြောက်ဝါဘယ်ဘယ်ဖလဲရှိတယ်ဦးစီးကြည့်ဘူးသူကန်လာဦးစီးဘူးသူကန်လာလာဦးစီးမယ်ဦးစီးကြည့်ပြီးမယ်ကန်လာပါဦးအဲ့လိုဘာလို့ကရကလဲလဲလဲအန်ဘီတာဝေးဘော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 မတောင်းမမအဖို့ကြည့်မရှိတော့လို့ကဲကန်နဲ့ဘလူရဘလူဘက်တော့ဝေးအေးဘိုးဒီပဲကြီးတယ်ဒီကတူအခုမှငါလာပြောမလေးခိုင်းသူတစ်ခါတနည်းအားလဲမှာငါ့အောင်ချက်ကုန်လို့တော့သူဘာတမ်းမထွက်ဘူးငါအခုမှ၃ကောင်ပဲရှိသေးတယ်ပါ okay boy you just finally have a dog AKG ပြည်တော့ AKG ကဘယ်မှမကန်ဘူးကျွန်တော်တို့ထဲမှာမေးကြည့်တာဘယ်မှမကန်ဘူး AKG ငါကန်တာလေ AK AKG အများကြီးပဲရှိရကျွန်တော်တို့မှာဥပေကန်နေဆိုရင် I got supplies လိုပဲကျွန်တော်လာယူဥပေ AKG ကခုနပို့လို့မှလည်းအများကြီးပါဥပေရာဆောက်ဖတ်ဖတ်တက Mark the location အရှိသေးတယ်ဗလက်ဘလက်ဒီကားသွားမယ်လေဘလက်တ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 က်အော်ဖက်ကလာလေဥပ္ပယောလိုရယ်မလိုရယ်မလိုဘူးတဲ့မလိုဘူးတဲ့ဟာဥပ္ပယေကျွန်တော်မောင်းမယ်ဥပ္ပယေကပ်ပါလေကပ်ပါလေဟာဥပ္ပယေအဲ့ဥပ္ပယေကိုပြောဥပ္ပယေကိုပြောငါမဟုတ်ဘူးဘလက်ရဲ့ငါမဟုတ်ဘူးလို့ငါမဟုတ်ဘူးလို့ဥဖေးတော့ပါရောမာလောက်ပါဟိုလေလောက်ပါအောင်ဘလတ်ကြီးဟာပြေလို့မရဘူးဥဖေးဥဖေးပြေပါဥဖေးဥဖေးပြေဥဖေးပြေကြောက်ထားပါမယ်ဥဖေးငါအပေါက်ကပိတ်နေငါအပေါက်ကျွန်တော်အော်နော်အော်နော်ဘလောက်တယ်ဘလောက်တယ်အကိုင်မင်းတော့ပြေးပြီတော့Mark the location. Yabi, yabi. Hey, keep it, baby. Qua. Baby, so only. Gong xia xia guai yao gong ni. Gong xia. Ojo, ojo. Lai ye. ဘီဘလင်းလန့်ကျဲတွေကဖလားလာလေတဲ့ငါကဲမာမလို့လေတို့လူကနောက်လိုက်တာကိုတန့်ကျဲစီရဲ့တဲ့။အော်တကောင်ရတယ်တကောင်ပဲ။အေးတကောင်ရတယ်တကောင်ပဲတကောင်ကကဲဝင့်ကိုမပြီးရဲ့။ရင်းတာပဲတကောင်ကငါလူ။လျော့တယောက်လည်းရင်းလိုက်တာပဲတကယ်ဆိုး။အာဘလန့်ငါတကောင်အိမ်မိတာတဲ့။အဲ့ဒါကိုတို့တို့သူမကဲဘူးရောင်ရေးမင်းကိုဘီဘလင်းလန့်ပြစ်တယ်ရောငါစဉ်းစားလို့မရအောင်။ချောက်ပြီ။မင်းလားမင်းလားပါကောင်ဘုံတကောင်တော့ပါမလားပုံကြီးတကောင်ဟုတ်တယ်နှစ်ကောင်တော့ပါလားအဲ့လာဘုံမင်းကိုမီးပင်းလန်းကျဲသူတို့သူမကဲဘူးဟောဟောဇာဘာကူတာကရပါလေတကယ်တကယ်အမလေးရစုံသားကားတွေကြည့်ရပါလေမင်းနှမီးလေးကိုကဲပြီးမယ်အတတ်မပြီးလိုက်ဘူးလေမင်းနှမီးလေးဘလက်မင်းနှမီးလေးလားဘလက်ဟာဒါကတန်ရစားတာဘုံမသိပါဘူးဘယ်ကဘလူဘက်ဘရိုအန်တော့ပြည့်အောင်ပါလဲမသိဘူးနံပါတ်3မကြည့်မမြင်လိုက်ရအောင်အားလည်းရအောင်ကဲတာပဲကွာပြစ်ပြီးတော့ဘာနေဘာခေါ်မဲလားကဲပြီမာတပတ်ဟိုမင်းမောင်းပါတော့တော်ရဟိုရအရှိမကားကြီးဟိုအိုက်ကားအိုက်ကားယူဒီမဲ့အိုက်ကားယူဟိုကြီး Mark the location Go ဒီကားပဲပါလေ
马上去吧，快！王爷，王爷，王爷，王爷！上班了，上班了！过来，过来了！来，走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 ，过来的。哦，我被耶，我今晚都有机哦。来，谁没搞呢？对吧？不来，没过去干啥呀？没对。没过去，这边。来来来。哎，打我嘛！半夜就咚咚咚咚咚的，对不对？打我嘛！半夜三更半夜咚咚咚咚咚咚的。好呀，妈烟来着，哇，干的多好！好呀，三更半夜的呀，哎别哎了，哎没，一点没。好呢，好呢，老厉害了嘛，好呢。不是三幺八的，俺都 A 八下没做干的毛玩，现在都 A 八下没做干的毛玩，哦，不一样了。喂，你你你好，那那酒吧 EW 呢？啊，哪里哪里哪里？你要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 你Nice, you'll be nice. Yeah, the only difference, I don't know, BB, ho ho, on my channel, no? Oh, yeah, yeah, don't sell it up, BB, don't sell it up. Yeah, yeah. Oh yeah, what the hell, bro? The very hallelujah, yavi. The very hallelujah, yavi. Don't know, you know? We are irregular. Oh yeah, oh, oh, oh. You're my phone, you know? 3 hours.我地铺里面收他妈我 PI 比较，反正地铺嘛嘞，你 I 比啊，你俩反正也没听见不，听你聊听别的，我那边就他不出来，我那边一个街都没三号呗，就去买车的。哎，我被一大部分的内容没不过，地铺一下八波一了。一大部分我都不讲了，一大部分记得我被呀，恰好可能是俺那东西。我被叫了，一两分钱，免一把了，比。哎，要，哎，没有，哎呦，免一下了，免一下了。可以。哎，那边奥多对面喏，奥多奥多，啪啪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 ，对啦，是我们路红旗嘛哦。那干起了，懂没？这把地皮太多，没有路啊的。阿西马里哪里？他就不在。红灯，红灯，红灯，红灯！哎，大爷那不，几下大家还买吗？我来接，叫威威喏。
โอ้ยบาลูเบียกวยล่ะโนไนเอ้ยมูออกมาเอาพอจีดิคนนักพ่อได้ยินดิล่ะเอาเดี๋ยวเดี๋ยวนับนับเฮ้ยดีมากดีมากไนส์ไอ้เนี้ยเปลี่ยนวะเนาะไอ้เนี้ยเปลี่ยนวะเนาะย่าเลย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 ไอ้ซาบิบะรู้มั้ยชิโร่นับเป็ดนับเป็ดนับเป็ดเนาะนับเป็ดเอาเป็ดเอาชัวร์ไว้เอาเด๋เอาเด๋งาสไลด์งาเล่สไลด์เดี๋ยวนอกตัวก็เป็นหน้าถั่วล่ะเนี่ยอาจีๆๆนอกเนี่ยอ๋อนอกตัวก็จนเอาไปจ่ายมาแล้วตั๋วปิดนะโอ้นอกก็อย่างก้องก้องเนี่ยว่าปิดอ่ะอีรอกเก็บไปเอ้ยแล้วถั่วแทงคิวบ่ไปนี่มันน้องกองกองเสียเต็มมาเลยเสียเต็มมาเนาะเสียเต็มมาได้กองกันชอบได้เลย Watch out ไปเต็มมาละงามติอูงาลูโหยมันตันได้รอโหยมันตันได้ลูกเอาส่งตาเลยตรุส่งลาหมอยะโหลูมาตะคู่มวยไก่ตัวมาตัววางพี่แม่นี่เว้ยกองเท่าไปเอ้ยไอ้ไอ้บัวนี่กายหน้าอยู่นี่บาโลตัดเลยชิบาก็ให้ไปกองไอ้ท่านเจ้าเปียกอ่ะเดี๋ยวต้องมองจังอ่ะเนาะโหยยายแล้วก็อย่าพอให้โซ่นะอย่าลุบอ่ะไอ้เบ็ดๆไอ้มาเลยอนาคตเป็นดิเอ้ยไอ้เบ็ด yes ตะกองเจนนี่เนาะอย่างโหยอ้าวเอาไม่ใช่หรอฮะจุบไม่ใช่หรอเลยจนเราผุดอ่ะจะไม่ปิดยายไม่ปิดเลยอ่ะอ่ะฉันเอาถั่วไอ้ตะกองเจ้ามาโหยเดี๋ยวไปเลยจะที่ว่าเลยบอดี้ช็อตที่ว่าดิก็โปรไล่ตาดิครับผมเซ่เฮ้ยเต็มเกทั้งแต่เจนเนี่ยเอาวีดีไปลงเอาเอาเนี่ยโหพี่อ่ะโหจะไม่ประกอบ73กองล่ะ73กอง55ไม่งั้นเนี่ย98กองวะ55กองล่ะโอเวอ่ะ3กองบ่ลงอ่ะ3กองจิอะโลโอเลบ3กองเต็มเกี38กอง38กองเต็มเกเกเสียจนเต็มเก40นี้บ่ลงไปได้เนาะบรูเอ้ยเกเกไป thank you บ่ไปไล่ไล่ท่านมีบ่เย้อ้าวมาเอามาอยู่ไปนะก่อนเนาะ